ܐܕܝܘܡ ܒܠܟܐ ܕܗܘܐ ܠܢ، ܒܗܘܐ ܠܢ ܐܡܐ ܓܘ ܐܡܐ ܚܕ ܐܪܚܐ ܡܝܩܪܐ ܘܡܩܠܣܐ ܡܢ ܡܕܝܢܬܐ ܕܢܘܗܕܪܐ، ܡܢ ܕܗܘܟ. ܗܠܒܬ ܗܘ ܕܝܠܗ ܪܒܝ ܩܫܐ ܡܝܩܪܐ ܩܫܐ ܦܝܠܝܦܘܣ ܕܐܘܕ، ܪܥܝܐ ܕܥܕܬܐ ܕܡܪܝ ܢܪܣܝ ܓܘ ܡܕܝܢܬܐ ܕܢܘܗܕܪܐ ܓܘ ܕܗܘܟ. ܗܠܒܬ ܐܢ ܝܠܗ ܒܫܡܥܐ ܠܝ ܪܒܝ ܩܫܐ، ܐܢ ܩܠܝ ܒܡܛܝܐ ܝܠܗ ܨܦܝܐ، ܩܕܡܬܘܟ ܒܪܝܟܬܐ ܪܒܝ. ܟܠ ܩܕ ܒܝܕܥܝܐ ܗܘܝ ܒܪܝܟܐ. ܒܣܝܡܐ ܪܒܐ. ܥܙܝܙܐ ܪܒܝ، ܐܢ ܒܫܡܥܐ ܠܝ. ܒܫܝܢܐ ܒܝܘܟ ܚܕܐ ܓܗܐ ܐܚܪܬܐ ܟܘܪ ܐܦܣܩܘܦ ܦܝܠܝܦܘܣ ܕܐܘܕ، ܪܒܐ ܚܕܝܐ ܝܘܚ ܘܦܨܝܚܐ ܐܕܝܘܡ ܡܢܢ ܕܒܬ ܗܡܙܡܚ ܒܘܬ ܬܫܥܝܬܐ ܕܥܕܬܐ ܓܘ ܓܪܒܝܐ ܕܐܬܪܐ ܘܕܝܠܢܐܝܬ ܓܘ ܢܘܗܕܪܐ ܚܒܘܬܐ. ܐܝܢܐ ܒܫܘܪܝܐ ܒܚܙܚ ܚܕ ܬܫܪܪܐ ܕܝܠܢܝܐ ܝܠܗ ܒܐܗܐ ܡܠܘܐܐ ܥܡ ܚܕܕܐ ܐܚܢܝ ܘܚܙܝܢ̈ܢ ܘܒܕܝܪܚ. ܗܘܦܪܟܝܐ ܕܢܘܗܕܪܐ ܐܝܬ ܠܗ ܬܫܥܝܬܐ ܥܬܝܪܬܐ ܒܥܘܡܪ̈ܢܐ ܕܡܚܙܝܐ ܝܪܬܘܬܐ ܕܡܫܝܚܝ̈ܐ ܓܘ ܦܢܝܬܐ. ܢܘܗܕܪܐ ܘܚܕܪ̈ܘܢܗ ܝܠܗ ܚܒܝܫܬܐ ܪܒܐ ܥܘܡܪ̈ܢܐ ܘܕܝܪ̈ܐ ܥܬܝܩ̈ܐ ܒܥܪ̈ܐ ܥܕܢܬ̈ܐ ܦܪ̈ܝܫܐ، ܫܪܝܬܐ ܕܕܪܐ ܕܡܫܝܚܝ̈ܐ ܒܟܪܐܝܬ ܘܗܠ ܕܪ̈ܐ ܚܕܬ̈ܐ. ܟܕ ܪܒܐ ܡܢ ܥܘܡܪ̈ܢܐ ܘܕܝܪ̈ܐ ܓܘ ܦܢܝܬܐ ܗܘܝܐ ܝܠܗ ܥܠܝܗܝ ܪܒܐ ܚܪܒܝܬ̈ܐ ܕܥܒܝܪܐ ܝܠܗ ܒܝܗ ܐܬܪܐ. ܘܐܢ ܐܬܚ ܘܓܫܩܚ ܠܐܢܢܩܝܘܬܐ ܕܥܘܡܪ̈ܢܐ ܐܝܬ ܠܗ ܓܪܐ ܬܘܕܝܬܢܝܐ ܘܪܘܚܢܝܐ، ܗܪ ܗܕܟ ܬܫܥܝܬܢܝܐ ܘܡܪܕܘܬܢܝܐ ܘܓܪܐ ܟܢܘܫܝܝܐ ܘܝܘܠܦܢܝܐ. ܗܠܒܬ ܐܢ ܗܡܙܡܚ ܒܘܬ ܥܘܡܪ̈ܢܐ ܕܗܘܦܪܟܝܐ ܕܗܘܟ، ܐܝܬܠܢ ܪܒܐ ܥܘܡܪ̈ܢܐ ܥܬܝܩ̈ܐ ܬܫܥܝܬܢܝ̈ܐ ܓܘ ܗܘܦܪܟܝܐ ܕܗܘܟ. ܗܠܒܬ ܗܘ ܥܘܡܪܐ ܒܘܫ ܥܬܝܩܐ ܐܝܬܠܢ ܓܘ ܗܘܦܪܟܝܐ ܕܗܘܟ، ܗܘ ܕܝܠܗ ܥܘܡܪܐ ܕܡܪܝ ܐܝܬ ܐܠܗܐ، ܝܠܗ ܡܢ ܕܪܐ ܕܫܒܥܐ ܠܡܘܠܕܐ ܕܡܪܢ. ܗܠܒܬ ܒܬܪ ܗܕܟ ܚܘܬܚܬܐ ܝܠܗ، ܗܘܝܐ ܝܠܗ ܒܗܘ ܦܨܠܐ ܕܐܕܝܘܡ ܒܚܙܝܐ ܝܘܚ. ܒܬܪ ܗܕܟ ܐܝܬܠܢ ܥܘܡܪܐ ܥܬܝܩܐ ܝܠܗ ܓܘ، ܐܡܪܚ ܓܘ ܕܗܘܟ ܥܬܝܩܬܐ، ܗܘ ܕܝܠܗ ܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܐܘܦ ܗܘ ܝܠܗ ܚܕ ܡܢ ܥܘܡܪ̈ܢܐ ܪܒܐ ܥܬܝܩ̈ܐ ܘܬܫܥܝܬܢܝ̈ܐ، ܐܝܬܠܗ ܫܘܦܐ ܕܓܢܗ ܓܘ ܗܘܦܪܟܝܐ ܕܗܘܟ. ܘܐܝܬܠܢ ܐܘܦ ܥܘܡܪܐ ܕܡܪܬܝ ܡܪܝܡ ܠܐܟܐ ܓܘ ܓܪܝܒܣܐ، ܗܠܒܬ ܐܘ ܥܘܡܪܐ ܝܠܗ ܒܢܝܐ ܬܪܝ ܓܗ̈ܐ ܓܘ ܬܫܥܝܬܐ ܐܝܟ ܕܝܠܗ ܡܚܙܘܝܐ. ܓܗܐ ܩܕܡܝܬܐ ܐܝܟ ܥܘܡܪܐ ܙܥܘܪܐ ܒܩܪܝܬܐ، ܫܢܬܐ ܕ1953 ܗܠ ܫܒܥܝ̈ܐ، ܒܫܘܪܝܐ ܕܫܒܥܝ̈ܐ ܡܫܘܪܐ ܠܗܘܢ ܩܕ ܡܚܬܚܬܝ ܠܗ ܥܘܡܪܐ، ܬܠܚ ܠܗ ܩܪܝܬܐ ܕܥܘܡܪܐ، ܬܘܚܡܢ ܠܗܘܢ ܩܕ ܒܢܝ ܠܗ ܒܚܕ ܦܨܠܐ ܒܘܫ ܫܦܝܪܐ ܘܒܘܫ ܪܘܝܚܐ ܘܓܘܪܐ. ܗܠܒܬ ܫܢܬܐ ܕ1972 ܟܡܠܐ ܝܠܗ ܥܘܡܪܐ ܕܡܪܬܝ ܡܪܝܡ، ܘܦܬܚ ܠܗ ܐܗܐ ܥܘܡܪܐ ܢܝܚ ܢܦܫܐ ܛܘܒܬܢܘܬܐ ܢܘܗܪܐ ܕܨܢܕܘܩܐ ܡܪܝ ܝܘܣܦ ܚܢܢܝܫܘܥ، ܘܗܠܒܬ ܐܦܣܩܘܦܐ ܕܡܪܥܝܬܐ ܝܗܘܐ ܡܢܚܐ ܕܡܪܝ ܐܢܕܪܝܘܣ ܝܗܒܐܠܗܐ، ܘܗܕܝܪܐ ܝܗܘܐ ܐܘܦ ܚܣܝܘܬܐ ܕܡܪܝ ܕܢܝܐܝܠ ܝܗܘܐ ܐܦܣܩܘܦܐ ܕܥܕܬܐ ܕܡܕܢܚܐ ܐܘܦ ܐܢ ܒܗܘ ܙܒܢܐ ܕܟܪܟܘܟ، ܗܠ ܕܐܡܪܚ ܗܠ 2008، ܬܘܚܡܢ ܠܗ ܚܣܝܘܬܐ ܕܡܪܝ ܐܝܣܚܩ ܝܘܣܦ ܩܕ ܥܘܡܪܐ ܦܐܫ ܒܘܫ ܓܘܪܐ، ܦܐܫ ܒܢܝܐ ܚܕ ܦܨܠܐ ܒܘܫ ܫܦܝܪܐ، ܣܒܒ ܡܢܝܢܢ ܙܝܕ ܠܗ ܓܘ ܗܘܦܪܟܝܐ ܕܕܗܘܟ، ܘܠܐ ܡܫܟܚ ܩܕ ܥܘܡܪܐ ܕܡܪܬܝ ܡܪܝܡ ܗܪ ܐܘܢ ܝܠܗ ܐܝܟ ܥܘܡܪܐ ܘܝܠܗ ܩܢܛܪܘܢ ܟܘܪܣܝܐ ܐܦܣܩܘܦܝܐ ܕܥܕܬܐ ܕܡܕܢܚܐ. ܐܕܝܘܡ ܝܠܗ ܚܣܝܘܬܐ ܕܡܪܝ ܐܒܪܝܣ، ܝܠܗ ܐܦܣܩܘܦܐ ܕܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܪܥܝܬܐ ܕܕܗܘܟ ܕܐܡܪܚ، ܘܚܕܪ̈ܘܢܗ ܗܠ ܢܝܢܘܐ. ܘܐܝܬܠܢ ܗܠܒܬ ܫܒܘܩ ܡܢ ܕܐܢܐ ܬܠܬܐ ܥܘܡܪ̈ܢܐ ܕܡܘܕܟܪܢ، ܐܝܬܠܢ ܥܘܡܪܐ ܕܡܪܝ ܢܪܣܝ ܕܝܠܗ ܓܘ حي الشرطة، ܐܝܬܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܕܝܠܗ ܓܘ ܒܪܘܫܟܐ، ܘܐܝܬܠܢ ܥܘܡܪ̈ܢܐ ܕܐܚܘܢܘ̈ܬܢ ܡܫܝܚܝ̈ܐ ܗܠܒܬ ܣܘܪ̈ܝܝܐ، ܐܝܬܠܢ ܥܕܬܐ ܥܬܝܩܬܐ ܐܝܬܠܢ، ܐܘܦ ܐܝܬܠܢ ܥܘܡܪܐ ܕܐܪ̈ܡܢܝܐ. ܘܫܒܘܩ ܡܢ ܕܐܢܐ ܕܝܠܗ ܓܘ ܩܢܛܪܘܢ ܕܕܗܘܟ ܒܓܢܗ ܐܡܪܚ، ܐܝܬܠܢ ܗܠܒܬ ܡܬܘ̈ܬܐ ܕܝܠܗ ܚܕܪ̈ܘܢܐ ܕܝܠܗ ܓܘ ܨܦܢܐ، ܘܐܝܬܠܢ ܓܘ ܒܪܘܪ، ܐܝܬܠܢ ܓܘ ܙܟܐ ܘܫܪܟܐ ܕܐܢܐ ܡܬܘ̈ܬܐ، ܟܠ ܡܬܐ ܐܝܬܠܢ ܚܕ ܥܘܡܪܐ ܓܘܗ. ܗܠܒܬ ܕܪܢ ܡܢܘܟܘܢ ܚܙܝܢ̈ܐ ܡܝܩܪ̈ܐ، ܒܬܪ ܡܐ ܕܫܡܥ ܠܢ ܘܚܙܐ ܠܢ ܐܗܐ ܬܫܪܪܐ ܘܫܩܠ ܠܢ ܐܢܐ ܡܘܕܥܢܘ̈ܬܐ ܒܘܬ ܬܫܥܝܬܐ ܕܚܕܟܡܐ ܥܕܬ̈ܬܢ ܓܘ ܡܕܝܢܬܐ ܕܢܘܗܕܪܐ ܚܒܝܒܬܐ ܓܘ ܕܗܘܟ، ܐܝܡܢ ܝܠܗ ܦܝܫܐ ܒܢܝܐ، ܟܡܐ ܝܠܗ ܬܫܥܝܬܐ ܥܬܝܩܬܐ، ܗܠ ܐܕܝܘܡ ܝܘܡܐ ܐܢܐ ܥܕܬ̈ܬܐ ܗܠܒܬ ܡܐܟ ܕܐܡܪܚ ܥܒܕܐ ܝܠܗ ܬܫܡܫܬܐ ܘܫܪܟܐ. ܐܝܢܐ ܒܕܝܪܚ ܚܕܐ ܓܗܐ ܐܚܪܬܐ ܘܩܒܠܚ ܒܫܝܢܐ ܒܪܒܝ ܩܫܐ ܡܝܩܪܐ ܩܫܐ ܦܝܠܝܦܘܣ، ܘܒܩܪܚ ܠܗ ܚܕܟܡܐ ܒܘܩܪ̈ܐ. ܪܒܝ ܩܫܐ، ܐܢ ܝܘܬ ܒܫܡܥܐ ܠܝ، ܗܠܒܬ ܒܘܩܪܢ ܩܕܡܝܐ ܝܠܗ، ܟܡܐ ܝܠܗ ܡܢܝܢܐ ܩܘܪܒܐܝܬ ܡܨܚ ܐܡܪܚ ܕܥܕܬ̈ܐ ܓܘ ܡܕܝܢܬܐ ܕܢܘܗܕܪܐ، ܫܒܘܩ ܡܢ ܡܬܘ̈ܬܐ، ܐܡܪܚ ܠܗ ܝܥܢܝ ܡܕܝܢܬܐ ܕܢܘܗܕܪܐ ܐܚܟܝ، ܘܐܝܬܢ ܥܕܬ̈ܐ ܗܠܒܬ ܥܬܝܩ̈ܐ ܓܘ ܕܝܗ، ܐܢ ܡܨܬ ܚܕ ܡܢܕܝ ܟܪܝܐ ܐܡܪܬ ܠܢ ܒܣ ܕܐܗܐ ܡܢܕܝ ܦܩܕ. ܒܫܝܢܐ ܓܢܘܟܘܢ، ܩܕܡܬܘܟܘܢ ܛܒܬܐ، ܒܬ ܡܫܪܚ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܕܘܙܘܬܐ، ܩܢܛܪܘܢ ܕܢܘܗܕܪܐ ܝܠܗ ܚܕܐ ܡܕܝܢܬܐ ܥܬܝܩܬܐ ܪܒܐ ܘܦܪܝܫܐܝܬ ܡܕܝܢܬܐ ܕܡܠܛܝ̈ܐ، ܝܐܡܪܝ ܗܘܘ ܫܡܗ ܡܥܠܬܝ̈ܐ، ܝܥܢܝ ܥܒܪܬܐ ܠܕܗܘܟ. ܦܐ ܐܝܬܠܢ ܠܐܟܐ ܓܘ، ܒܣ ܐܢܐ ܐܕܝܘܡ ܗܡܙܡܢ ܒܘܬ ܩܢܛܪܘܢ ܕܕܗܘܟ ܒܓܢܗ، ܗܘܦܪܟܝܐ ܕܕܗܘܟ. ܐܝܬܠܢ ܕܝܗ 12 ܥܘܡܪ̈ܢܐ، ܕܝܗ ܒܬ ܐܡܪܢ ܠܘܟܘܢ ܟܠ ܚܕ ܡܢܝܗܝ، ܐܝܡܢ ܝܠܗ ܒܢܝܐ ܐܘܐ ܥܘܡܪܐ، ܘܕܝܠܗ ܦܝܫܐ ܗܠ ܐܕܝܐ. ܐܘ ܥܘܡܪܐ ܕܘܙܘܬܐ ܒܘܫ ܥܬܝܩܐ ܝܠܗ ܥܘܡܪܐ ܕܡܪܥܝܬ ܐܠܗܐ، ܐܘ ܕܗܘܐ ܠܗ ܦܠܫܐ ܕܫܒܘܪ، ܕܡܛܐ ܠܗ ܗܠ ܐܟܐ، ܕܩܛܠ ܠܗ ܚܕ ܡܪܥܝܬ ܐܠܗܐ ܘܩܛܠ ܠܗ ܐܦ ܚܕ ܐܦܣܩܘܦܐ ܐܒܝܫܠܡ، ܫܢܬܐ ܕ379، ܐܘ ܦܝܫܠܗ ܩܛܝܠܐ. ܦܐ ܡܢ ܒܬܪ ܗܕܟ ܚܕ ܡܕܐ ܙܥܘܪܐ، ܒܠܟܐ ܕܘܪܐ ܕܐܪܒܥܐ ܝܢ ܕܚܡܫܐ، ܦܝܫܠܗ ܒܢܝܐ ܥܘܡܪܐ ܒܫܡܗ، ܦܝܫܠܗ ܒܢܝܐ ܕܝܪܐ. ܘܬܡܐ ܓܘ ܕܝܪܐ ܐܝܬ ܗܘܐ ܐܘܦ ܡܕܪܫܬܐ ܐܝܬ ܗܘܐ ܠܗ ܬܡܐ ܕܘܙܘܬܐ، ܡܕܪܫܬܐ ܕܝܠܗ ܦܠܝܛܐ ܡܢܗ ܪܒܐ ܝܠܝܦ̈ܐ، ܐܘܐ ܝܠܗ ܥܘܡܪܐ ܕܡܪܥܝܬ ܐܠܗܐ. ܐܘ ܥܬܝܩܐ ܕܘܙܘܬܐ ܦܝܫܠܗ ܬܠܝܚܐ، ܝܥܢܝ ܐܢܐ ܒܥܕܢܐ ܕܝܗ ܗܘܐ، ܗܝܓܗ ܝܗܘܐ ܡܢܚܐ ܚܢܐ ܩܠܘ ܡܛܪܢܐ ܬܡܐ، ܐܡܪܝ ܠܗ، ܐܡܪܝ ܫܒܘܩ ܠܗ ܐܘܐ ܗܝܟܠܐ ܗܕܟܐ ܚܘܫ ܗܘܐ، ܐܘ ܥܘܡܪܐ ܕܦܝܫܐ ܚܕ ܡܢܕܝ ܥܬܝܩܐ ܠܐܟܐ ܕܡܒܝܢ. ܦܐ ܒܚܪܬܐ ܚܫܒܢ مهندسين ܕܝܗ ܠܐ ܩܒܠ ܗܘܐ ܠܗ ܬܡܐ، ܬܠܚ ܗܘܐ ܠܗ ܥܘܡܪܐ، ܒܢܐ ܗܘܐ ܠܗ ܥܘܡܪܐ ܚܕܬܐ ܒܫܘܦܗ، ܥܘܡܪܐ ܕܡܪܥܝܬ ܐܠܗܐ. ܦܐ ܡܢ ܒܬܪ ܗܕܟ ܐܝܬ ܥܘܡܪܐ، ܝܐܡܪܝ ܠܗ ܕܡܪܬܝ ܡܪܝܡ، ܝܐܡܪܝ ܫܡܐ ܕܝܗ ܥܘܡܪܐ ܕܡܪܬܝ ܡܪܝܡ ܕܫܘܢܝܐ. ܐܝ 1635، ܐܝ ܦܝܫܠܗ ܒܢܝܬܐ، ܘܗܠ ܐܕܝܐ ܦܝܫܐ ܝܠܗ ܕܘܙܘܬܐ، ܐܝܢܐ ܠܐ ܥܒܕܝ ܬܫܡܫܬܐ ܓܘܗ ܪܒܐ، ܣܒܒ ܐܝܬ ܥܘܡܪܐ ܕܡܪܥܝܬ ܐܠܗܐ ܝܙܝܠ ܬܡܐ، ܬܡܐ ܠܝܬ ܦܝܫܐ ܡܪܥܝܬܐ، ܣܒܒ ܩܕܡ ܥܕܢܐ ܬܡܐ ܟܠܝܗܝ ܣܘܪ̈ܝܐ ܓܘ ܬܡܐ ܝܗܘܘ ܓܘ ܕܗܘ محلة، ܝܥܢܝ ܓܘ ܕܗܝ ܕܐܡܪܚ ܠܗ محلة ܬܡܐ، ܟܠܝܗܝ ܓܡܝܥܐ ܝܗܘܘ ܬܡܐ، ܦܡܢ ܗܕܟ ܐܝܬ ܗܘܐ ܠܗ ܐܘ ܥܘܡܪܐ ܝܙܝ ܗܘܘ ܐܠܗ. ܐܝܢܐ ܐܝܬ ܥܘܡܪܐ ܒܘܫ ܥܬܝܩܐ ܬܡܐ، ܐܘܐ ܝܠܗ ܥܘܡܪܐ ܕܡܪܝ ܓܝܘܪܓܝܣ. ܐܘ ܝܠܗ ܬܡܐ ܐܦ ܐܘ ܐܝܟܐ ܓܘ ܫܘܩܐ، ܐܘܐ ܫܝ ܥܬܝܩܐ ܝܠܗ ܪܒܐ، ܐܝܟ ܕܝܠܗ ܒܟܬܒܐ ܩܫܝܫܐ ܐܒܪܗܡ ܕܓܙܪܬܐ، ܕܓܙܝܪܐ، ܝܥܢܝ جزيرة ܘܒܘܬܐ ܕܒܟܬܒܐ ܝܠܗ، ܒܐܡܪܐ ܝܠܗ، ܐܘܐ ܝܗܘܐ ܚܕ ܥܘܡܪܐ ܠܐܟܐ، ܦܐ ܠܐ ܡܬܒܐ ܡܘܕܝ ܐܝܬ ܡܙܓܦܬܐ ܒܪܫܐ ܕܝܗ. ܐܘܐ 1559 ܗܘ ܠܟܬܒܐ ܝܠܗ ܐܘ ܩܫܐ ܓܘ ܚܕ مخطوطة ܕܝܗ، ܚܕ ܡܨܪܛܐ ܕܝܗ، ܗܘ ܠܒܟܬܒܐ ܝܠܗ، ܗܘ ܠܐܡܪܐ ܗܕܟܐ ܝܠܗ ܐܘܐ ܥܘܡܪܐ ܝܗܘܐ. ܐܟܐ ܬܡܐ ܐܦ ܐܘ ܗܪ ܐܝܟܐ ܓܘ ܦܠܓܐ ܕܫܘܩܐ ܒܬܪ ܥܘܡܪܐ ܕܫܘܢܝܐ. ܦܡܢ ܒܬܪ ܗܕܟ ܕܐܙܠܚ ܠܥܘܡܪܐ ܕܡܪܬܝ ܡܪܝܡ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝ ܕܘܙܘܬܐ ܦܝܫܠܗ ܩܕܡܝܐ ܒܢܝܬܐ ܫܢܬܐ ܕ1953. ܩܡܘ ܚܕܟܡܐ ܗܕܟܐ ܒܘܫ ܕܪܢܓܝܐ؟ ܣܒܒ ܐܢܝ ܐܬܘܪ̈ܝܐ ܐܝܡܢ ܐܬܐ ܗܘܐ ܠܗ ܠܬܡܐ، ܠܝܬ ܗܘܐ ܩܡ ܥܕܢܐ ܓܘܗ، ܐܬܐ ܠܗ ܐܬܘܪ̈ܝܐ ܢܘܗܕܪܐ ܫܢܬܐ ܕ1923. ܐܬܐ ܠܗ ܠܬܡܐ، ܐܝܡܢ ܕܦܝܫܠܗ ܛܪܝܕܐ ܡܢ ܗܟܪܝ، ܦܐ ܚܫ ܠܗ ܬܡܐ، ܬܡܐ ܚܫ ܠܗ ܠܐܝܪܢ، ܡܢ ܐܝܪܢ ܐܝܕܐ ܠܗ ܠܒܥܩܘܒܐ ܘܡܢܕܢ، ܡܢ ܬܡܐ ܣܩ ܠܗ ܠܕܗܘܟ. ܚܕܟܡܐ ܟܠܦܬܐ ܬܡܐ، ܩܫܝܫܐ ܓܒܪܝܠ ܘܚܕܟܡܐ ܒܢܝ̈ ܬܫܥܝܬܐ ܕܝܗ، ܒܢܝ̈ ܟܠܦܬ ܕܝܗ، ܦܝܫܠܗ ܬܡܐ، ܦܐ ܒܢܐ ܠܗ ܥܘܡܪܐ ܒܡܘ، ܗܝܓܗ ܩܕܡܝܐ ܗܕܟܐ ܗܘܐ ܡܚܙܘܝܐ ܒܫܠܡܢ̈ܐ ܘܩܪ̈ܝܬܐ ܩܡ ܒܢܝ ܠܗ. ܝܥܢܝ ܐܝܬ ممكن ܛܝܢܐ ܝܢ ܫܝܡܘܢܬܐ ܒܪܫܗ، ܒܣ ܐܢܝ ܟܠܗ ܩܪ̈ܝܬܐ ܘܫܠܡܢ̈ܐ ܝܗܘܐ، ܘܥܘܡܪܐ ܕܦܝܫܠܗ ܒܢܝܐ. ܦܐ ܡܢ ܒܬܪ ܗܕܟ ܢܝܚܐ ܢܝܚܐ ܙܝܕ ܠܗ ܐܢܫ̈ܐ، ܘܦܪܝܫܐܝܬ ܫܢܬ 61. ܝܥܢܝ ܪܒܝ ܡܨܚ ܐܡܪܚ، ܐܢܝ ܕܒܫܡܥܐ ܝܠܝ ܡܚܠܝܬܐ ܪܒܝ ܩܫܐ. ܩܠܝ ܡܛܝܐ ܝܠܗ ܓܒܘܟ، ܐܢܝ ܕܒܫܡܥܐ ܝܠܝ، ܡܨܚ ܐܡܪܚ ܐܢܐ ܥܕܬ̈ܐ، ܡܚܠܝܬܐ ܪܒܝ، ܐܢܐ ܥܕܬ̈ܐ ܥܬܝܩܐ ܝܠܗ ܘܝܗܘܐ ܦܝܫܐ ܗܠܐ، ܝܥܢܝ ܒܢܝܐ ܝܗܘܐ ܡܢ ܙܒܢܐ ܕܫܢ̈ܐ، ܡܢ ܙܒܢܐ ܕܐܬܘܪ̈ܝܐ ܡܨܚ ܐܡܪܚ ܓܘ ܕܐܢܐ ܦܢܝܬ̈ܐ، ܐܝܢܐ ܦܝܫܠܗ ܚܘܬ ܚܬܐ، ܦܪܝܫܐܝܬ ܒܬܪ ܡܕ ܗܘܐ ܠܗ ܚܙܘܩܝܐ ܕܒܢܝ̈ ܥܡܢ، ܗܠܒܬ ܓܘ ܦܠܫܐ ܬܒܝܠܝܐ ܩܕܡܝܐ، ܠܐ ܝܠܗ؟ ܐܢܝ ܐܝܬ ܗܘܐ، ܝܕܥܚ، ܐܢܝ ܐܝܬ ܗܘܐ، ܐܝܟ ܕܝܢ ܒܐܡܪܐ ܠܘܟ ܬܡܐ، ܝܥܢܝ، ܗܝܓܗ ܩܕܡ ܕܐܢܐ ܫܝ ܐܝܬ ܗܘܐ، ܝܥܢܝ، ܓܘ ܕܗܘܟ، ܓܘ ܢܘܗܕܪܐ ܣܘܪܝܐ ܡܓܠܕܐ، ܝܥܢܝ، ܐܝܬ ܬܡܐ. ܒܣ، ܝܥܢܝ، ܡܐܟ ܐܬܘܪ̈ܝܐ ܠܝܬ ܗܘܐ ܠܢ ܐܚܢܝ ܣܒܒ ܐܝܬ ܗܘܐ ܡܬܘ̈ܬܐ ܐܢܫ̈ܐ ܗܝܓܗ ܚܝܝ ܗܘܘ ܓܘ ܡܬܘ̈ܬܐ ܣܡܐ ܙܘܕܐ. ܡܘܦܨܠܝ ܗܘܘ ܠܡܕܝܢܬܐ، ܡܕܝܢܬܐ ܟܡܕܝ ܠܝܬ ܗܘܐ. ܗܝܓܗ ܕܗܘܟ ܙܥܘܪܬܐ ܗܘܐ ܡܐܟ ܡܬܐ ܗܘܐ. ܠܐ ܗܘܐ ܕܚܫܒܬ ܕܐܡܪܬ ܐܝܐ ܝܠܗ ܡܕܝܢܬܐ ܨܠܝ ܗܘܘ ܬܡܐ ܦܠܚܝ ܗܘܘ ܓܘܗ ܡܐܟ ܕܝܗ، ܦܐ ܓܘ ܡܬܘ̈ܬܐ ܗܘܐ ܠܝܬ ܗܘܐ ܠܢ. ܗܠ ܕܒܢܝ̈، ܐܝܟ ܕܐܡܪܝ ܒܢܝ̈ ܐܘܡܬܐ ܕܝܢ، ܦܝܫܠܗ ܛܪܝܕܐ ܡܢ ܗܟܪ̈ܐ، ܐܝܡܢ ܕܐܬܐ ܠܗ ܬܡܐ، ܦܐ ܦܐ ܠܗ مجبور ܫܢܘ ܡܫܬܐܣ ܠܗ ܬܡܐ، ܦܐ ܕܘܟܐ ܕܡܫܬܐܣܝ، ܐܬ ܝܘܬ ܚܙܝܐ ܠܗ ܒܢܝ̈ ܥܡܐ ܕܝܢ ܟܠ ܝܠܗ، ܝܥܢܝ ܡܫܝܚܝܐ، ܦܐ ܥܕܢܐ ܕܚܫ ܠܗ ܚܕ ܕܘܟܬܐ ܓܪܓ ܩܕܡܝܐ ܡܬܒ ܠܗ ܥܕܬܐ. ܦܐ ܐܢܝ ܡܘ ܥܒܕ ܠܗܝ؟ ܡܬܒ ܠܗ ܥܕܬܐ، ܡܨܝܬܐ ܘܡܢܕܝܢ̈ܐ ܠܝܬ ܗܘܐ ܠܗ ܩܡ ܡܬܒܝ ܠܗ، ܐܝܟ ܕܐܡܪܝ، ܒܩܪܝܬܐ ܘܛܝܢܐ ܩܡ ܡܬܒܝ ܠܗ ܘܫܠܡܢ. ܦܐ ܡܢ ܒܬܪ ܗܕܟ ܫܢܬܐ ܕ61، ܐܝܡܢ ܕܗܘܐ ܠܗ ܓܕܫܐ ܕܓܪܒܝܐ، ܥܪܩ ܠܗ ܚܕܟܡܐ ܡܢܝܗܝ ܨܠܐ ܠܗ ܠܡܬܘ̈ܬܐ، ܠܡܕܝܢܬܐ. ܦܐ ܨܠܐ ܠܗ ܠܡܕܝܢܬܐ ܙܝܕ ܠܗ ܪܒܐ، ܦܐ ܡܘ ܥܒܕ ܠܗܝ؟ 72، 73، ܩܡ ܠܗ ܩܡ ܚܬܬܝ ܠܗ، ܩܡ ܥܒܕܝ ܠܗ ܒܨܒܐ ܘܩܡ ܥܒܕܝ ܠܗ ܥܕܬܐ ܙܥܘܪܬܐ، ܒܣ ܥܕܬܐ ܪܒܐ ܠܚܘܡܬܐ ܩܡ ܒܢܝ ܠܗ، ܘܡܢܝ ܩܡ ܦܬܚ ܠܗ، ܦܬܚܬܐ ܕܝܗ ܗܘܐ ܠܗ ܕܘܙܘܬܐ ܛܘܒܬܢܘܬܐ ܡܪܝ ܝܘܣܦ ܚܢܢܝܫܘܥ، ܗܘ ܕܝܠܗ ܕܝܗ ܡܬܘܐ ܣܗܕܐ، ܗܝܓܗ ܓܘ ܒܓܕܕ ܝܗܘܐ، ܗܘ ܐܬܐ ܠܗ ܠܬܡܐ ܢܘܗܕܪܐ، ܘܐܝܬ ܗܘܐ ܠܗ ܒܥܕܢܐ ܐܦܣܩܘܦܐ ܡܪܝ ܐܒܠܗܐ، ܐܦܣܩܘܦܐ ܕܒܪܘܪ، ܕܚܝܐ ܗܘܐ ܓܘ ܕܘܪܐ، ܦܐ ܗܘ ܙܐ ܡܫܘܬܦ ܠܗ ܡܢܗ، ܩܡ ܦܬܚܝ ܠܗ ܐܘܐ ܥܘܡܪܐ، ܦܐ ܗܘܐ ܠܗ ܥܘܡܪܐ، ܗܠ ܕܐܢܐ ܫܢ̈ܐ ܐܚܪ̈ܝܐ، ܐܢܐ ܫܢܬܐ ܕ2008، 9، ܚܕ ܒܘ ܗܕܘܕ، ܐܚܪܝܐ ܦܝܫ ܠܗ ܡܚܘܬܬܐ ܡܢܕܪܫ، ܝܥܢܝ ܦܝܫ ܠܗ ܚܕ ܒܝܬܐ ܓܘܪܐ ܬܡܐ، ܝܥܢܝ ܐܝܟ ܕܐܡܪܚ ܡܚܘܬܬ ܠܢ، ܩܡ ܒܢܝ ܠܗ، ܕܐܟܝ ܩܡ ܒܢܝ ܠܗ ܗܘ ܕܘܙܘܬܐ ܡܩܕܡ ܥܕܢܐ، ܐܦ ܐܝ ܓܪܓ ܐܡܪܢ ܐܠܘܟܘܢ، ܕܝܕܥܝܬܘܢ، ܦܐ ܡܩܕܡ ܥܕܢܐ ܐܘܐ ܥܘܡܪܐ ܕܡܪܬܝ ܡܪܝܡ، ܐܘܐ ܚܓܝܙܐ ܝܗܘܐ ܠܚܘܟܡܐ، ܫܘܠܛܢܐ ܕܒܓܕܕ، ܒܥܕܢܐ ܕܐܡܪܚ ܒܫܘܠܛܢܐ ܩܢܛܪܘܢܝܐ ܕܨܕܡ، ܡܘ ܥܒܝܕܐ ܐܘ منطقة ܪܒܐ ܚܕ ܬܠܐ ܪܒܐ ܪܫܝܐ ܝܗܘܐ، ܘܥܘܡܪܐ ܪܫܝܬܐ ܝܗܘܐ، ܐܝܬ ܗܘܐ ܠܢ ܣܘܪܝܐ ܚܕܪ̈ܘܢܐ ܕܗܘ ܥܘܡܪܐ، ܦܐ ܡܘ ܥܒܕ ܠܗ، ܐܢ ܒܝܬܘ̈ܬܐ ܕܐܢܐ ܣܘܪܝܐ ܩܡ ܙܒܢܝ، ܫܩܠ ܠܗ ܩܡ ܙܒܢܝ، ܘܥܘܡܪܐ ܩܡ ܚܓܙ ܠܗ، ܦܐ ܒܥܕܢܐ ܕܘܙܘܬܐ ܩܫܐ ܕܢܝܐ ܝܗܘܐ ܒܣܝܡܐ ܪܒܐ، ܐܡܪܐ ܐܢܐ ܥܘܡܪܐ ܠܐ ܝܗܒܢ، ܡܘܬܒ ܠܗܝ ܚܕ ܟܡܝܘܬܐ ܕܙܘܙ̈ܐ، ܝܥܢܝ تعويض ܕܥܘܡܪܐ، ܗܘ ܐܡܪܐ ܐܢܐ ܠܐ ܝܠܗ ܐܢܐ ܡܠܝܢܐ ܘܐܢܐ ܠܐ ܫܩܠܢܝ، ܩܡ ܫܒܩ ܠܗ. ܦܐ ܐܝܡܢ ܩܡ ܫܒܩ ܠܗ، ܐܢ ܕܘܟܬܢ̈ܐ ܟܠܗ ܩܡ ܬܠܚܝ ܠܗ ܐܢ ܒܝܬܘ̈ܬܐ، ܦܐ ܫܒܩ ܠܗ ܥܘܡܪܐ ܒܓܢܗ، ܘܒܢܐ ܠܗ ܡܘܕܝ ܬܡܐ؟ مديرية أمن. أمن ܫܘܠܛܢܐ ܩܡ ܒܢܝ ܠܗ ܬܡܐ، أكيد، ܪܒܝ ܩܫܐ. ܬܠܐ ܘܥܕܬܐ ܩܡ ܫܒܩܝ ܠܗ ܬܡܐ. أكيد ܪܒܝ ܩܫܐ، ܢܝܬ ܫܡܥܐ ܠܝ ܐܝܐ ܬܫܥܝܬܐ ܛܝܡܢܬܐ ܕܩܡ ܡܕܟܪܬ ܠܗ ܒܣ ܕܥܕܬ̈ܢ ܦܪ̈ܝܫܐ ܦܪ̈ܝܫܐ ܕܐܝܬ ܓܘ ܢܘܗܕܪܐ ܚܒܝܒܬܐ. ܡܨܚ ܝܕܥܚ ܡܥܒܕܢܘܬܐ ܕܓܠܘܬܐ ܝܢ ܬܘܬܒܘܬܐ ܐܕܝܘܡ ܝܘܡܐ ܕܐܟܝ ܡܥܘܒܕܢܐ ܠܕܐܝܐ ܬܫܥܝܬܐ ܝܪܝܟܬܐ ܘܐܝܐ ܬܫܥܝܬܐ ܛܝܡܢܬܐ ܕܐܝܬܠܢ ܕܥܕܬ̈ܢ؟ ܝܕܥܬ ܕܐܟܝ ܐܢܐ ܐܡܪ ܠܟܝ ܕܝܗ، ܕܐܡܪܢ ܠܟܝ ܕܝܗ، ܐܢܐ ܬܫܥܝܬܐ ܕܝܗ ܕܐܟܝ ܗܘܐ، ܩܕ ܐܢܫ̈ܐ ܟܠܗ ܥܠܡܐ ܝܕܥ ܠܗ ܕܐܟܝ ܝܠܗ. ܦܐ ܐܢܐ ܒܥܝܢ ܦܪܩܢ ܠܗ ܐܦ ܐܝܐ، ܕܐܟܝ ܕܐܡܪ ܠܟܝ ܥܘܡܪܐ ܕܡܪܬܝ ܡܪܝܡ، ܝܥܢܝ ܐܝܐ ܚܕ ܡܢܕܝ ܬܫܥܝܬܢܝܐ ܝܠܗ ܕܘܙܘܬܐ، ܩܡ ܫܩܠܝ ܠܗ ܐܝ ܥܕܬܐ، ܐܝ ܩܡ ܫܒܩܝ ܠܗ ܒܓܢܗ ܬܡܐ، ܩܡ ܥܒܕܝ ܠܗ دائرة أمن. ܦܐ ܡܢ ܒܬܪ ܕܦܝܫ ܠܗ دائرة أمن ܬܡܐ، ܐܝ ܥܕܬܐ ܦܝܫ ܠܗ ܬܡܐ. ܦܐ ܐܢܐ ܐܝܡܢ ܕܐܬܐ ܠܝ ܠܐܟܐ ܠܢܘܗܕܪܐ ܠܕܗܘܟ، ܫܢܬܐ ܕ93 ܐܬܐ ܠܝ ܠܐܟܐ، ܐܚܪܝܐ ܫܢܬܐ ܕ94 ܪܘܫܡܐܝܬ، ܒܣܙܓܪܬܐ ܝܢ ܡܪܝ ܓܝܘܪܓܝܣ، ܗܝܓܗ ܒܥܕܢܐ ܡܝܛܪܦܘܠܝܛܐ ܝܠܗ ܕܝܗ، ܦܛܪܝܪܟܐ ܝܠܗ، ܐܡܪ ܐܬ ܓܪܓ ܐܙܠܬ ܠܡܕܝܢܬܐ ܕܢܘܗܕܪܐ، ܩܫܐ ܕܢܝܐܝܠ ܦܠܛ ܗܘܐ ܠܗ ܡܢ ܕܗܘܟ، ܦܐ ܚܫ ܗܘܐ ܠܗ ܕܘܙܘܬܐ ܠܓܠܘܬܐ، ܐܝܟ ܕܐܡܪܚ، ܚܫ ܗܘܐ ܠܗ ܬܡܐ، ܦܐ ܐܢܐ ܨܠܐ ܠܝ ܬܡܐ، ܦܐ ܥܕܢܐ ܕܗܘܐ ܠܗ ܐܢܐ انتفاضة ܕܐܡܪܚ ܠܗ، ܡܘ ܥܒܕ ܠܗ؟ ܐܢܐ ܩܡ ܫܩܠܝ ܠܗ ܬܡܐ منطقة، ܦܐ ܐܬܐ ܠܗ ܝܬܒ ܠܗ أوائل، ܟܠܦܬܐ ܓܘ ܕܐܘܐ ܒܝܬܐ. ܦܐ ܒܥܕܢܐ ܒܬܪ ܗܕܟ ܝܕܥ ܠܗ ܗܘ ܒܣܝܡܐ ܪܒܐ ܡܣܥܘܕ ܒܪܙܢܝ، ܐܬܐ ܠܗ ܠܐܟܐ ܩܡ ܩܪܐ ܠܗ ܟܠܗ وجهاء ܕمنطقة ܕܝܗܘܐ ܠܐܟܐ ܓܘ ܕܗܘܟ، ܩܡ ܩܪܐ ܠܗ ܡܢܝܗܝ ܐܢܐ ܗܘܐ، ܚܫ ܠܗ ܬܡܐ ܐܡܪ ܠܗ ܡܘ ܝܠܗ مطالب ܕܝܘܟܘܢ ܕܘܙܘܬܐ، ܦܐ ܐܢܐ ܛܠܒ ܠܝ ܡܢ ܕܝܗ ܐܡܪܝ ܩܨܬ ܗܕܟܐ ܝܠܗ ܕܥܘܡܪܐ ܕܡܪܬܝ ܡܪܝܡ ܕܝܢ ܐܚܢܝ، ܚܘܟܡܐ ܒܥܕܢܐ ܗܘܐ ܠܗ ܫܩܝܠܐ ܠܗ ܘܠܐ ܨܠܝܒܐ ܠܗ، ܦܐ ܥܕܬܐ ܕܝܢ، ܐܝܐ ܥܕܬܐ ܕܝܢ ܗܘܐ ܠܗ ܦܝܫܬܐ ܬܡܐ ܠܚܘܬܗ، ܦܐ ܒܥܝܢ ܐܝܐ ܥܕܬܐ ܡܕܪܝܬܘܢ ܠܗ. ܘܐܡܝܪܗ ܐܢ ܒܢܝܢ̈ܐ ܘܐܢ ܡܢܕܝܢ̈ܐ، ܐܡܝܪܗ ܐܦ ܐܢܝ ܚܘܟܡܐ ܠܐ ܨܠܝܡ ܠܢ، ܐܢ ܡܕܪܝܬܘܢ ܠܗ ܦܝܫܬܐ ܛܠܐ ܥܕܬܐ ܪܒܐ ܨܦܝܝ ܝܠܗ، ܩܡ ܟܬܒܢ ܠܗ ܚܕ ܛܠܒܝܐ، ܦܐ ܗܘ ܕܘܙܘܬܐ ܟܬܒ ܠܗ ܪܫܐ ܕܝܗ، ܘܙܠ ܠܝ ܒܬܪܗ ܘܙܠ ܠܝ ܒܬܪܗ ܒܥܕܢܐ، ܗܠ ܕܡܛܐ ܠܗ ܐܝܐ ܦܝܫܬܐ ܗܘܐ تابع وزارة مالية. ܦܐ وزارة مالية ܐܝܬ ܗܘܐ ܚܕ ܐܢܫܐ ܡܝܘܩܪܐ ܪܒܐ، ܫܘܟܐ ܫܝܚ ܙܕܝܢܐ ܝܗܘܐ ܫܡܐ ܕܝܗ، ܪܒܐ ܡܝܘܩܪܐ ܝܗܘܐ، ܒܥܝܐ ܗܘܐ ܠܗ ܕܘܙܘܬܐ ܣܘܪܝܐ ܪܒܐ. ܦܐ ܐܡܝܪܝ ܗܕܟܐ ܝܠܗ ܩܨܬ، ܐܡܝܪܗ ܐܒܘܢܐ، ܟܠ ܡܢܕܝ ܛܠܒܬ ܐܢ ܒܥܝܬ ܟܠܗ ܕܗܘܟ ܐܢܐ ܒܬ ܥܒܕܢ تنازل. ܦܐ ܥܒܕ ܠܗ تنازل ܛܠܐ ܥܕܬܐ. ܦܐ ܐܝܐ ܩܡ ܚܘܠܚ ܠܗ ܡܢ وزارة مالية، ܝܥܢܝ ܡܢ أمن وزارة مالية، ܡܢ وزارة مالية ܛܠܐ ܥܕܬܐ، ܦܐ ܦܝܫ ܠܗ ܛܠܐ ܥܕܬܐ. ܦܐ ܡܢ ܒܬܪ ܗܕܟ ܩܡ ܦܠܛܚ ܠܗ ܐܢܐ ܟܠܦܬ ܡܓܘܗ، ܩܡ ܦܠܛ ܠܗ ܚܘܟܡܐ ܡܓܘܗ، ܘܩܡ ܥܒܕܚ ܠܗ ترميم، ܬܪܡܝܬܐ ܚܕܬܐ، ܘܐܝܟ ܕܝܢ ܡܪܢ ܠܟ ܩܡ ܒܢܚ ܠܗ. ܦܐ ܡܢ ܒܬܪ ܗܕܟ ܩܡ ܬܠܚܚ ܠܗ ܡܢܕܪܫ، ܫܢܬܐ ܕ2008، 2009، ܝܥܢܝ، 9، ܩܡ ܡܚܕܬܚ ܠܗ ܡܢܕܪܫ، ܝܥܢܝ ܩܡ ܬܠܚܚ ܠܗ، ܘܒܬܪ ܗܕܟ ܩܡ ܚܕܬܚ ܠܗ ܡܢܕܪܫ، ܚܣܝܘܬܐ ܕܡܪܝ ܐܝܣܚܩ ܕܘܙܘܬܐ، ܗܘ ܩܡ ܥܒܕ ܠܗ ܕܘܟܬܐ ܓܘܪܬܐ، ܘܗܘ ܒܝܬܐ ܕܗܘܐ ܗܘܐ ܛܠܐ أمن، ܩܡ ܥܒܕܚ ܠܗ ܒܝܬܐ ܛܠܐ ܩܠܝܬܐ ܐܦܣܩܘܦܝܬܐ، ܘܗܠ ܐܕܝܐ ܕܘܙܘܬܐ ܦܝܫܐ ܝܠܗ ܗܝܓܗ ܒܥܕܢܐ ܕܗܘ، ܘܕܝܗ ܝܠܗ ܡܪܝ ܐܒܪܣ ܐܦܣܩܘܦܐ ܗܪ ܬܡܐ ܓܘ ܕܗܘ ܒܝܬܐ، ܚܕ ܒܝܬܐ ܪܒܐ ܫܛܪܢܐ ܘܚܕ ܥܕܬܐ أكيد ܚܝܝܬܘܢ، ܡܪܝܐ ܒܪܟ ܠܘܟܘܢ ܪܒܝ ܩܫܐ. ܡܪܝܐ ܒܪܟ ܐܘܐ ܟܫܚܘܟܘܢ ܠܡܚܡܝܬܐ ܕܥܕܬ̈ܐ ܘܡܚܡܝܬܐ ܕܐܝ ܬܫܥܝܬܐ. أكيد ܒܚܝܠܐ ܕܡܪܝܐ ܗܡܫܐ ܗܘܝܬܘܢ ܐܡܝܢ̈ܐ ܒܐܗܐ ܦܘܠܚܢܐ، ܒܚܝܠܐ ܕܡܪܝܐ ܩܕ ܗܡܫܐ ܢܛܪܚ ܩܐ ܝܘܒܠܐ ܐܬܝܢ̈ܐ ܐܗܐ ܬܫܥܝܬܐ ܕܐܝܬܠܢ، ܬܫܥܝܬܐ ܕܥܕܬ̈ܢ. ܕܥܪܚ ܠܡܠܘܐܐ ܕܝܢ ܐܘܢ ܕܝܠܗ ܓܠܘܬܐ، ܕܐܟܝ ܡܥܘܒܕܢܐ ܝܢ ܬܘܬܒܘܬܐ ܥܠ، ܡܨܚ ܐܡܪܚ ܦܥܠܝܬ̈ܐ ܕܥܠܝܡ̈ܐ ܝܢ ܥܠ ܚܝܘܬܐ ܟܢܘܫܝܝܬܐ ܓܘ ܥܕܬ̈ܢ؟ ܕܘܙܘܬܐ، ܐܝ ܓܠܘܬܐ ܪܒܐ ܪܒܐ ܚܕ ܚܘܣܪܢܐ ܡܘܡܛܐ ܠܗ ܐܠܢ. ܝܥܢܝ ܐܦܢ ܕܚܫܒܚ ܝܠܗ ܛܠܐ ܥܠܝܡ̈ܐ ܘܥܠܝܡ̈ܬܐ ܕܝܢ، ܝܥܢܝ ܒܢܝ̈ ܥܡܐ ܕܝܢ، ܦܪܝܫܐܝܬ ܟܠܝܗܝ ܕܐܡܪܚ ܡܫܝܚܝ̈ܐ، ܐܢܝ ܚܫܒܝ ܐܝܡܢ ܕܝܠܗ ܒܪܚܫܐ ܠܓܠܘܬܐ ܬܡܐ ܒܘܫ ܐܝܬ ܒܘܣܡܐ ܘܒܘܫ ܐܝܬ ܡܛܘܪܬܐ ܒܪܚܫܐ ܠܩܕܡܐ. ܒܣ ܚܫܒܢ ܠܐ ܝܠܗ ܗܕܟ، ܐܝ ܕܘܙܘܬܐ ܐܝ ܝܠܗ ܒܫܪܬܐ ܘܬܠܩܬܐ ܥܕܬܢܐܝܬ ܐܘܡܬܢܐܝܬ. ܦܐ ܐܚܢܝ ܕܘܙܘܬܐ ܪܒܐ ܚܘܣܪܢܐ ܩܡ ܡܛܐ ܠܢ. ܝܥܢܝ ܚܙܝܬ ܐܢ ܡܩܕܡ ܥܕܢܐ ܥܠܝܡ̈ܐ ܕܐܝܬ ܗܘܐ ܠܢ ܠܐܟܐ، ܦܪܝܫܐܝܬ ܩܕܡܝܐ ܕܐܟܝ ܕܐܡܪܢ مثلا ܓܘ ܩܢܛܪܘܢ ܕܗܘܟ، ܒܣ ܥܠܝܡ̈ܐ ܘܥܠܝܡ̈ܬܐ ܕܗܘܐ ܗܘܐ ܠܢ ܒܐܡܝ̈ܐ. ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܗܝܓܗ ܐܝܬ ܗܘܐ، ܘܥܘܡܪܐ ܕܡܪܬܝ ܡܪܝܡ ܒܐܡܝ̈ܐ. ܓܘ ܥܘܡܪܐ ܕܐܝܟ ܕܐܡܪܚ ܠܗ ܕܐܚܘܢܘ̈ܬܢ ܟܠܕܢܝ̈ܐ ܓܘ ܫܘܢܝܐ، ܫܘܢܝܐ ܕܡܪܬܝ ܡܪܝܡ ܗܕܟ ܥܠܝܡ̈ܐ. ܕܝܗ ܐܢ ܚܙܝܬܘܢ ܠܗ ܥܠܝܡ̈ܐ ܪܒܐ ܠܝܬܠܢ ܕܘܙܘܬܐ. ܐܝܬܠܢ ܚܕܟܡܐ ܦܝܫܐ، ܐܢ ܒܨܘܪ̈ܐ، ܐܝܬܠܢ ܚܕܟܡܐ ܫܘܫܛܐ ܓܘ ܚܕܟܡܐ ܥܘܡܪ̈ܢܐ، ܐܢ ܠܐ ܒܥܝܢ ܐܡܪܢ ܕܠܐ ܐܡܪܝ ܐܘܐ ܚܩܪܐ ܝܠܗ ܛܠܐ ܓܢܗ ܠܐ ܚܩܪܐ ܝܢ فلان، ܐܝܬ ܦܝܫܐ، ܐܝܢܐ ܕܘܙܘܬܐ ܣܗܡܐ ܙܘܕܐ ܡܢ ܥܘܡܪ̈ܢܐ ܕܝܢ ܠܝܬܠܢ ܥܠܝܡ̈ܐ ܘܥܠܝܡ̈ܬܐ ܓܘܗ ܕܥܒܕܝ ܫܘܫܛܐ ܓܘ ܥܘܡܪ̈ܢܐ. ܦܐ ܐܝܐ ܚܘܣܪܢܐ ܝܠܗ ܠܥܕܬܐ ܕܝܢ ܘܠܐܘܡܬܐ ܕܝܢ، ܣܒܒ ܐܚܢܝ ܕܥܬܝܕ ܕܥܕܬܐ ܕܝܢ ܘܕܥܬܝܕ ܕܐܘܡܬܐ ܕܝܢ ܝܠܗ ܥܠܝܡ̈ܐ ܘܥܠܝܡ̈ܬܐ. ܪܒܝ، ܒܘܩܪܐ ܕܗܘܐ ܐܣܝܪܐ ܗܪ ܒܡܢܕܝ ܕܡܘܕܟܪܘܟ ܩܡ ܚܕܟܡܐ. ܡܘܕܝ ܝܠܗ ܐܢ ܚܘܦܛ̈ܐ، ܡܘܕܝ ܝܠܗ ܐܢ فعاليات ܕܗܡܫܐ ܣܢܝܩܬܐ ܝܠܗ ܥܕܬܐ ܕܥܒܕܐ ܠܗ، ܝܢ ܡܨܚ ܐܡܪܚ ܠܗ ܟܠܗ ܥܕܬ̈ܐ ܒܨܘܪܬܐ ܓܘܢܝܬܐ، ܘܦܝܫܐ ܝܠܗ ܥܒܝܕܐ ܡܨܚ ܐܡܪܚ ܕܝܠܗ ܩܘܘܡܐ، ܘܣܢܝܩܬܐ ܝܠܗ ܒܘܫ ܗܘܝ ܪܒܐ ܝܢ ܡܨܚ ܐܡܪܚ ܒܚܝܠܐ ܕܐܠܗܐ. ܕܘܙܘܬܐ ܩܕܡܝܐ ܓܪܓ ܡܘ، ܥܠܝܡ̈ܐ ܘܥܠܝܡ̈ܬܐ، ܐܝܟ ܕܝܢ ܐܡܪܢ ܠܘܟ ܩܕܡܝܐ ܓܪܓ ܡܫܪܚ ܐܚܢܝ، ܣܒܒ ܐܝ ܥܕܬܐ ܝܠܗ ܝܘܠܦܢܐ ܡܫܝܚܝܐ ܘܠܫܢܐ. ܠܫܢܐ ܐܢܢܩܝܐ ܝܠܗ ܘܝܘܠܦܢܐ ܡܫܝܚܝܐ، ܐܚܢܝ ܗܘܚ ܡܫܘܪܝܐ، ܡܨܢ ܐܡܪܢ ܠܘܟ ܓܘ ܟܠܗ ܥܕܬ̈ܐ ܒܠܟܐ ܚܕܟܡܐ ܕܠܐ ܗܘܐ ܠܗ ܪܒܐ، ܝܥܢܝ ܐܝܬܠܗܝ ܕܡܩܪܝ ܒܩܝܛܐ، مثلا ܬܪܝ ܝܪ̈ܚܐ، ܝܘܠܦܢܐ ܡܫܝܚܝܐ ܘܠܫܢܐ. ܒܣ ܠܐ ܝܠܗܝ ܡܠܝܢ̈ܐ ܐܢܝ، ܐܝܬܠܢ ܐܚܢܝ ܥܠܝܡ̈ܐ ܘܥܠܝܡ̈ܬܐ ܐܝܟ ܕܐܡܪܝ ܠܘܟ ܘܐܢܫ̈ܐ ܕܝܠܗܝ ܒܘܫ ܓܘܪ̈ܐ ܕܝܠܗܝ ܚܕܟܡܐ ܩܪܝܐ، ܓܪܓ ܐܚܢܝ ܡܩܪܚ ܠܗܝ ܡܘܕܝ؟ ܠܫܢܐ، ܡܩܪܚ ܠܗܝ ܬܫܥܝܬܐ، ܡܩܪܚ ܠܗܝ ܩܢܘܢ̈ܐ، ܡܩܪܚ ܠܗܝ ܩܠܐ، مثلا ܟܬܒܐ ܩܕܝܫܐ، ܦܘܫܩܐ ܕܟܬܒܐ ܩܕܝܫܐ، ܢܘܗܪܐ ܕܟܬܒ̈ܐ، ܐܢܐ ܓܪܓ ܟܠܝܗܝ ܡܠܦܚ ܠܗܝ ܛܠܐ ܕܐܢܐ ܥܠܝܡ̈ܐ ܘܥܠܝܡ̈ܬܐ. ܫܒܘܩ ܡܢ ܕܐܘܐ ܝܘܠܦܢܐ، ܐܢܝ ܕܠܐ ܝܠܗ ܩܪܝܐ ܒܣܘܪܬ ܝܢ ܕܠܐ ܝܠܗ ܒܝܕܥܝܐ، ܗܘܐ ܠܢ ܫܘܫܛܐ ܥܕܬܢܝܐ ܒܬ ܐܡܪܚ ܠܗܝ، ܘܐܘܡܬܢܝܐ ܘܫܘܬܦܝܐ، ܝܥܢܝ ܕܐܟܝ ܕܐܡܪܚ ܠܗ ܐܡܘܪܝܐ، ܦܪ̈ܝܫܐ ܦܪ̈ܝܫܐ. ܒܘܬ ܥܕܬܬܢ، ܒܘܬ ܝܘܠܦܢܐ ܡܫܝܚܝܐ، ܒܘܬ ܬܫܥܝܬܐ، ܒܘܬ ܪܒܐ ܡܢܕܝܢ̈ܐ ܗܕܟܐ ܡܚܙܚ ܠܗ ܠܗܝ. ܡܢܕܝܢ̈ܐ ܫܘܬܦܝ̈ܐ، ܐܢܐ ܟܠܝܗܝ ܡܚܙܚ ܠܗ ܬܐ ܕܐܢܐ ܥܠܝܡ̈ܐ ܘܥܠܝܡ̈ܬܐ ܕܝܢ. ܗܘܐ ܠܢ ܚܙܘܩܝ̈ܐ ܡܫܘܬܦ̈ܐ، ܗܘܐ ܠܢ ܐܢܐ ܕܝܡܪܝ ܠܗ مخيمات، ܝܥܢܝ ܦܪ̈ܝܫܐ ܬܐ ܕܦܠܛܝ ܗܕܟܐ ܒܢܘܢ̈ܐ ܘܒܢܬ̈ܐ ܬܡܐ ܕܥܒܕܚ ܚܕܟܡܐ ܫܘܫܛ̈ܐ ܬܐ ܕܐܢܐ ܥܠܝܡ̈ܐ ܘܥܠܝܡ̈ܬܐ ܬܐ ܕܓܪܫܚ ܠܗ ܠܥܕܬܐ، ܣܒܒ ܕܝܗ ܕܘܙܘܬܐ ܪܒܐ ܐܝܐ ܚܕ ܡܢܕܝ ܓܠܝܐܝܬ ܝܠܗ، ܚܕܟܐ ܪܚܩܐ ܝܠܗ ܡܢ ܥܕܬܐ ܥܠܝܡ̈ܐ ܘܥܠܝܡ̈ܬܐ ܕܝܢ، ܘܕܒܚܙܝܐ ܕܝܗ ܚܕܟܐ ܗܘܪܝܐ ܝܠܗ ܘܫܘܠܐ ܠܝܬ ܘܦܘܠܚܢܐ ܠܝܬ. ܒܗܘܡܢܐ ܝܘܢ ܐܢܐ ܓܘܢܩ̈ܐ ܗܘܠܗ ܟܠܗ ܡܥܒܪ ܠܗ ܥܕܢܐ ܓܘ ܕܐܢܐ ܟܦܬܪ̈ܝܬܐ ܘܕܘܟܬܢ̈ܐ ܗܕܟܐ ܝܬܝܒ̈ܐ ܘܚܡܢܐ ܓܘܗ. ܪܒܐ ܕܘܙ ܝܬ ܪܒܝ ܩܫܐ، ܡܐܟ ܕܡܘܕܟܪܘܟ ܒܘܬ ܠܫܢܐ ܘܡܘܠܦܬܐ ܕܠܫܢܐ. ܡܘܕܝ ܝܠܗ ܓܪܐ ܕܥܕܬܐ ܝܢ ܟܗܢ̈ܐ ܒܨܘܪܬܐ ܕܝܠܢܝܬܐ ܒܘܬ ܡܚܡܝܬܐ ܕܐܝܐ ܝܪܬܘܬܐ ܕܠܫܢܐ ܕܐܝܬܠܢ، ܠܫܢܐ ܝܡܝܐ ܕܝܢ، ܘܒܘܬ ܡܚܡܝܬܐ ܕܝܪܬܘܬܐ ܡܪܕܘܬܢܝܬܐ؟ ܐܝ ܒܘܫ ܐܢܢܩܝܬܐ ܡܢ ܟܠܝܗܝ ܝܠܗ ܐܝ ܕܘܙܘܬܐ. أكيد. ܡܚܡܝܬܐ ܕܠܫܢܐ ܕܝܢ ܘܡܚܡܝܬܐ ܕܐܝܬܘܬܐ ܕܝܢ. ܐܝܟ ܕܐܡܪܝ ܗܘܐ ܠܝ ܐܢܐ ܚܬܐ ܒܚܕ ܒܝܢܐ ܦܠܛ ܗܘܐ ܠܝ ܫܝ ܚܙܘܩܝܐ ܠܒܕܪ ܡܢ ܐܬܪܐ، ܐܡܪܝܟܐ، ܟܢܕܐ، ܐܘܪܘܦܐ، ܗܘܝ ܒܣܝܡ̈ܐ ܪܒܐ ܐܢ ܩܫ̈ܐ ܪܒܝ ܡܝܩܪ̈ܐ ܝܢ ܐܦܣܩܘܦ̈ܐ ܕܝܠܗ ܓܘ ܕܐܢ ܡܪ̈ܥܝܬܐ ܡܝܩܪ̈ܐ، ܝܡܪܝ ܩܫܐ ܕܝܙܠ ܐܪܚܐ ܗܝ ܐܬܝ ܡܩܕܫ ܘܕܪܙܐ. ܦܐ ܐܢܐ ܕܘܙܘܬܐ ܝܡܪܢ ܗܘܐ ܠܗ ܐܠܝܗܝ، ܡܫܪܪܢ ܗܘܐ ܠܫܢܐ ܒܙܘܕܐ. ܐܢ ܐܢܫܐ ܠܫܢܐ ܕܝܗ ܠܐ ܩܡ ܡܢܫܐ ܠܗ، ܐܦ ܡܠܬܝܘܬܐ ܕܝܗ ܠܐ ܡܢܫܐ ܠܗ، ܐܦ ܥܕܬܐ ܕܝܗ ܠܐ ܡܢܫܐ ܠܗ. ܣܒܒ ܗܘ ܠܫܢܐ ܝܠܗ ܚܡܝܐ ܠܗ ܐܝܬܘܬܐ ܕܝܢ ܘܥܕܬܢ ܟܠܗ ܕܘܙܘܬܐ. ܒܗܘ ܡܨܚ، مثلا ܐܢ ܠܫܢܐ ܠܐ ܗܘ، ܡܐ ܦܝܫ ܠܗ ܠܫܢܐ ܐܚܪܢܐ، ܐܦ ܥܕܬܐ ܒܬ ܐܙܠ ܡܢܢ، ܐܦ ܐܘܡܬܐ ܒܬ ܐܙܠ ܡܢܢ. ܒܠܝܦ ܠܫܢܐ ܐܚܪܢܐ ܕܟܠ ܕܘܠܬܐ ܕܝܠܗ ܓܘܗ ܗܘ ܠܫܢܐ ܕܗܝ، ܒܚܪܬܐ ܒܬ ܗܘ ܐܘܐ ܠܐ ܝܕܥ ܣܘܪܬ، ܦܐ ܒܬ ܐܡܪ ܒܬ ܝܕܥ ܗܘ ܠܫܢܐ ܕܗܝ ܕܘܠܬܐ ܕܝܠܗ ܓܘܗ. ܐܢ ܝܕܥ ܠܗ ܠܫܢܐ ܕܗܝ ܕܘܠܬܐ ܕܝܠܗ ܓܘܗ، ܦܐ ܡܘ ܒܬ ܥܒܕ؟ ܒܚܙܐ ܥܕܬܬܐ ܕܗܝ ܕܘܠܬܐ ܕܝܠܗ ܬܡܐ، ܐܢܝ ܒܠܫܢܐ ܕܝܗܝ ܒܬ ܐܙܠ ܬܡܐ. ܐܘܐ ܩܡ ܡܢܫܐ ܠܗ ܐܘܡܬܐ ܕܝܗ ܗܝܟ، ܒܩܪܬ ܒܬ ܐܡܪ ܐܢܐ فلان ܐܢܫܐ ܝܘܢ، ܠܐ ܝܘܢ ܐܢܐ مثلا ܕܐܡܪܚ فلان ܐܘܡܬܐ. ܘܒܬܪ ܗܕܟ ܐܘܦ ܥܕܬܐ ܕܝܗ ܡܢܫܐ ܠܗ، ܐܘܦ عادات، ܥܝܕ̈ܐ ܕܝܗ ܟܠܗ ܡܢܫܐ ܠܗ. ܦܐ ܠܫܢܐ ܪܒܐ ܪܒܐ ܝܠܗ ܐܢܢܩܝܐ ܓܘ ܚܝܘܬܐ ܕܝܢ، ܘܡܢܗ ܕܘܙܘܬܐ ܡܫܝܚܝܘܬܐ ܕܝܢ. أكيد. ܪܒܝ، ܡܘܕܝ ܝܠܗ ܐܢ ܣܘܝܩ̈ܐ، ܡܘܕܝ ܝܠܗ ܐܢ تحديات؟ ܘܠܐܟܐ ܚܕ ܡܢܕܝ ܐܚܪܢܐ. ܦܩܕ ܪܒܝ، ܗܡܙܡ. ܐܢܐ ܕܘܙܘܬܐ ܒܥܝܢ ܚܕ ܡܢܕܝ ܐܚܪܢܐ ܫܚܪܝܐ ܕܐܬܚ ܠܕܐܘܐ ܡܠܘܐܐ، ܛܠܬ ܠܐ ܦܝܫܐ تفرقة ܐܢܫ̈ܐ ܐܚܪ̈ܢܐ، ܣܒܒ ܐܝܬܠܢ ܥܘܡܪ̈ܢܐ ܐܚܪ̈ܢܐ ܓܘ ܕܗܘܟ ܒܥܝܢ ܡܕܟܪܢ ܠܗ، ܬܡܝ ܩܡܘ ܡܘܕܟܪܐ، ܐܢܐ ܬܪܝ ܥܘܡܪ̈ܢܐ ܒܣ، ܐܝܐ انتقال ܝܢ ܡܪܝܬܐ ܝܠܗ ܘܡܪܬ ܡܪܝܡ ܐܘ ܐܚܪܢܐ ܠܐ. ܦܐ ܐܝܬܠܢ ܕܘܙܘܬܐ ܥܘܡܪܐ ܐܚܪܢܐ ܗܪ ܓܘ ܕܗܘܟ، ܐܝܬܠܢ ܥܘܡܪܐ ܕܡܪܝ ܢܪܣܝ، ܐܘܐ ܦܝܫܬܐ ܒܢܝܐ ܥܘܡܪܐ ܕܡܪܝ ܢܪܣܝ 2005. ܐܘܐ، ܘܬܡܐ ܓܘ ܥܘܡܪܐ ܕܡܪܝ ܢܪܣܝ ܐܝܬܠܢ ܬܡܐ ܒܝܬ ܝܢܩ̈ܐ، ܘܐܝܬܠܢ ܓܘܗ ܬܡܐ ܕܘܙܘܬܐ ܒܝܬ ܟܪܝܗܐ ܐܝܬ ܗܘܐ ܠܢ ܬܡܐ، ܒܣ ܐܝ ܒܪܬ ܟܪܝܗܐ ܕܝܗ ܩܡ ܢܩܠܚ ܠܗ ܚܫܬܐ ܠܡܠܛܝܐ. ܦܐ ܐܝܬܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܩܕܡܝܐ ܐܘܢܐ ܝܗܘܐ ܫܢܬ 1987، ܦܐ ܡܢ ܒܬܪ ܗܕܟ ܫܢܬ 2005 ܦܝܫܠܗ ܒܢܝܐ. ܐܢܐ ܬܪܝ ܥܘܡܪ̈ܢܐ ܦܝܫܠܗ ܒܢܝܐ، ܕܘܙܘܬܐ ܐܢܐ ܫܝ ܝܗܘܐ ܒܟܫܝܪܘܬܐ ܕܡܝܩܪܐ ܣܪܓܝܣ ܐܓܐܓܢ ܐܘ. ܐܝܬܠܢ ܥܘܡܪܐ ܕܡܪܝ ܦܛܪܘܣ ܘܦܘܠܘܣ ܣܘܪܓܕܐ ܥܬܝܩܐ ܐܘ ܦܝܫܠܗ ܒܢܝܐ ܫܢܬ 2012. ܐܪ̈ܡܢܝܐ ܐܝܬܠܢ ܠܐܟܐ، ܐܢܝ ܐܝܬ ܗܘܐ ܠܐܟܐ ܫܢܬ 1926، ܐܝܢܐ ܠܝܬ ܗܘܐ ܠܗ ܥܘܡܪܐ ܗܠ ܫܢܬ 2008، ܩܡ ܒܢܝ ܠܗ ܒܙܒܢܐ ܕܣܪܓܝܣ ܐܓܐܓܢ. ܣܘܪܝܝܐ ܐܪܬܕܘܟܣܝܐ ܘܣܘܪܝܝܐ ܩܬܘܠܝܩܝܐ، ܐܘܦ ܐܢܝ ܠܝܬ ܗܘܐ ܠܗ ܥܕܬܐ ܠܐܟܐ، ܐܝܢܐ ܣܘܪܝܝܐ ܐܪܬܕܘܟܣܝܐ ܒܢܐ ܠܗ ܥܕܬܐ ܫܢܬ 2019، ܘܩܬܘܠܝܩܝܐ 2016. ܐܢܐ ܦܝܫܠܗ ܠܐܟܐ ܘܐܝܬ ܚܕ ܕܘܙܘܬܐ، ܕܐܬܚ ܠܥܘܡܪܐ ܥܬܝܩܐ ܕܐܟܝ ܕܐܡܪܐ، ܐܝܬ ܚܕ ܕܝܪܐ، ܝܗܘܐ ܕܝܗ مزار ܝܠܗ، ܘܠܐ ܡܚܙܘܐ ܗܘܠܗ ܡܪܐ ܓܘ ܡܕܝܢܬܐ ܕܒܪܘܫܟܐ 6 ܟܝܠܘܡܬܪ ܘܥܠܘܠ. ܦܐ ܐܚܢܝ ܕܐܟܝ ܕܝܘܚ ܫܡܝܥܐ، ܐܢܫ̈ܐ ܗܘܠܗ ܡܪܐ ܐܘܐ ܕܝܠܗ ܓܘ، ܐܢܫ̈ܐ ܐܣܩ ܓܠܝܕ ܒܝܬ ܣܪܐ، ܡܩܕܡ ܡܛܥܡ ܐܘ ܬܠܐ ܬܡܐ، ܐܘܐ ܥܘܡܪܐ ܝܗܘܐ ܬܡܐ، ܐܘܐ ܕܝܪܐ ܕܫܡܐ ܕܝܗ ܕܝܪܐ ܕܡܪܝ ܚܢܢܝܐ ܝܗܘܐ، ܐܘ ܦܝܫܐ ܝܗܘܐ ܗܠ ܕܪܐ ܕ17، ܝܥܢܝ ܐܘܐ ܦܝܫܐ ܝܗܘܐ ܬܡܐ. ܦܐ ܐܝܬܠܢ ܡܢܕܪܫ ܩܘܪܒܐ ܕܕܗܘܟ، ܐܢܕܘܠܒܐ، ܝܠܗ ܡܬܐ ܕܡܪܝ ܢܪܣܝ 399 ܝܗܘܐ ܬܡܐ، ܡܬܐ ܕܐܢܕܘܠܒܐ ܕܐܟܝ ܕܐܢܫ̈ܐ ܨܠܬ ܠܐܠܘܟܐ، ܝܠܗ ܠܝܡܝܢܐ ܬܡܐ. ܦܐ ܐܝ ܝܗܘܐ ܦܝܫܐ ܗܘܐ ܗܠ ܕܪܐ ܕ18 ܦܝܫܐ ܗܘܐ ܪܒܝ، ܬܡܐ. ܡܚܠܝܬܐ، ܡܝܓܐ ܗܠ ܬܡܐ ܦܝܫܐ ܗܘܐ. ܡܚܠܝܬܐ ܝܥܢܝ ܕܒܫܡܥܐ ܠܝ، ܗܠܒܬ ܗܘܝܬ ܒܣܝܡܐ ܪܒܐ ܠܕܐܢܐ ܡܘܕܥܢܘܬ̈ܐ ܟܠܗ. ܐܚܢܢ ܗܘܡܙܡ ܠܢ ܣܗܡܐ ܙܘܕܐ ܒܘܬ، ܗܪ ܦܝܫ ܠܢ ܗܡܙܘܡܐ ܒܘܬ ܬܫܥܝܬܐ، ܒܬ ܬܡܡܚ ܠܗ ܒܘܬ ܬܫܥܝܬܐ. ܐܚܢܢ ܗܘܡܙܡ ܠܢ ܣܗܡܐ ܙܘܕܐ ܒܘܬ ܩܢܛܪܘܢ ܕܡܕܝܢܬܐ ܕܢܘܗܕܪܐ ܕܗܘܟ. ܡܨܬ ܚܕ ܡܢܕܝ ܟܪܝܐ ܝܗܒܬ ܠܢ ܒܘܬ ܚܕܪ̈ܘܢܐ ܕܕܗܘܟ، ܡܢ ܡܬܘ̈ܬܐ، ܡܢ ܕܝܪ̈ܐ، ܡܢ ܥܕܬ̈ܐ ܥܬܝܩ̈ܐ، ممكن ܝܠܗ ܒܠܟܐ ܚܕ ܬܫܥܝܬܐ، ܚܕ ܡܢܕܝ، ܚܕܟܡܐ ܡܘܕܥܢܘ̈ܬܐ ܒܠܟܐ ܕܐܢܫ̈ܐ ܒܫܩܠܝ ܝܘܬܪܢܐ ܡܢܗ؟ ܕܘܙܘܬܐ ܐܢܐ ܒܬ ܐܡܪܢ ܠܘܟ ܒܣ ܝܕܥܚ ܝܥܢܝ، ܐܦܢ ܗܘܐ ܒܟܪܝܘܬܐ ܠܐ ܝܠܗ ܡܐ ܝܕܥܚ ܕܘܙܘܬܐ ܠܐ ܝܠܗ ܐܡܝܪܐ ܠܝ. ܗܐ، ܐܢܐ ܠܐ ܝܠܗ ܝܕܥܚ ܕܘܙܘܬܐ ܠܐ ܝܠܗ ܝܗܒܐ ܠܝ ܐܡܪܐ ܒܣ ܩܢܛܪܘܢ، ܒܣ ܐܢܐ ܡܨܢ ܝܗܒܢ ܠܘܟ ܬܫܥܝܬܐ ܕܝܗ ܠܐ، ܒܣ ܒܝܢܘܟ ܐܢܝ ܐܝ ܕܘܟܬܢ̈ܐ ܒܘܫ ܝܠܗ ܥܬܝܩ̈ܐ ܕܐܝܬܠܢ ܐܚܢܝ، ܕܝܪ̈ܐ ܕܐܝܬܠܢ ܥܬܝܩ̈ܐ ܪܒܐ ܬܡܐ. ܐܟܐ ܡܩܕܡ ܕܐܢ ܗܘܐ ܠܐܟܐ ܕܓܘ ܡܥܠܬܝܐ، ܗܪ ܐܟܐ ܕܗܘܟ ܙܐ، ܐܦ ܐܝ ܐܝܬܠܢ ܕܝܪܐ، ܕܝܪܐ ܕܡܪܝ ܙܝܥܐ، ܗܝܓܗ ܐܘ ܗܘܠܗ ܓܘ ܡܠܛܝܐ ܒܓܢܗ، ܘܐܝܬܠܢ ܕܝܪܐ ܕܡܪܝ ܥܒܕܐ. ܐܢܐ ܥܬܝܩܐ ܝܠܗ، ܐܢܐ ܝܠܗ ܒܕܪܐ ܕܐܪܒܥܐ ܠܡܫܝܚܝܘܬܐ ܬܡܐ، ܘܐܝܬ ܗܘܐ ܠܗ ܡܕܪܫܬܐ ܬܡܐ، ܘܐܝܬ ܗܘܐ ܠܗ ܪܒܢ̈ܐ ܬܡܐ. ܐܘܐ ܝܠܗ ܥܬܝܩܐ ܪܒܐ ܪܒܐ، ܐܘܐ ܐܝܟ ܕܝܢ ܐܡܪܐ ܠܘܟ. مثلا ܐܝܬܠܢ ܕܝܗ ܓܘ ܕܐܘܐ ܓܠܝܐ ܕܝܨܠܐ ܬܠܬܐ ܒܚܬܡܐ، ܒܝܬ ܚܬܡܐ. ܬܡܐ ܓܘ ܕܐܘܐ ܓܠܝܐ ܡܪܝ ܕܢܝܐܝܠ، ܐܘܐ ܬܡܐ ܝܗܘܐ ܒܢܝܐ، ܐܘܐ ܙܐ ܝܗܘܐ ܬܡܐ ܝܗܘܐ ܒܝܬܐ ܕܝܗ. ܐܚܪܝܐ ܒܢܐ ܠܗ ܚܕ ܕܝܪܐ ܓܘܪܐ ܐܝܟܐ ܓܘ ܡܬܐ ܕܬܠܚܫ. ܗܘܠܗ ܚܕ ܫܪܚܐ ܡܢ ܕܗܘܟ، ܐܦ ܐܘܐ ܝܗܘܐ ܚܕ ܕܝܪܐ ܓܘܪܐ، ܐܢ ܚܙܝܬ ܕܝܗ أثر ܕܝܗ ܪܒܐ ܥܬܝܩܐ ܝܠܗ. ܦܐ ܬܐ ܕܐܟܐ ܠܚܕܪ̈ܘܢܐ ܕܕܗܘܟ، ܬܐ ܕܝܪܐ ܕܡܪܝ ܝܥܩܘܒ. ܕܝܪܐ ܕܡܪܝ ܝܥܩܘܒ ܐܘܐ مشهور ܝܠܗ، ܐܦ ܐܘܐ ܕܐܟܝ ܕܝܢ ܐܡܪܐ مثلا ܐܘܐ ܡܢ ܩܕܡ ܕܪܐ ܕܚܡܫܐ ܝܠܗ، ܐܦ ܐܘܐ ܒܢܝܐ ܬܡܐ. ܕܝܪܐ ܗܘܠܗ ܓܘ ܛܘܪܐ ܒܪ ܫܝܣ، ܗܘܠܗ ܓܘ ܕܐܘܐ ܛܘܪܐ ܥܠܝܐ، ܐܘܐ ܚܕ ܕܝܪܐ، ܐܘܐ ܙܐ ܡܫܡܗܐ ܝܠܗ، ܒܫܡܐ ܝܠܗ، ܘܐܝܬ ܗܘܐ ܓܘܗ ܗܝܓܗ، ܒܬܪ ܗܕܟ ܐܝ ܡܩܪܝ ܗܘܐ ܓܘܗ، ܒܬܪ ܗܕܟ ܚܕܐ ܗܘܐ ܠܗ ܥܕܬܐ ܕܕܘܡܢܝܟܢ̈ܐ ܘܒܢܝ ܗܘܐ ܠܗ ܬܡܐ ܘܡܕܪܫܬܐ ܘܕܝܪܐ ܘܒܝܬ ܝܬܡ̈ܐ ܐܝܬ ܗܘܐ ܬܡܐ. ܦܐ ܬܐ ܕܐܟ ܩܡܝܐ ܕܐܙܚ مثلا منطقة ܕܒܪܘܪ. ܓܘ منطقة ܕܒܪܘܪ ܕܘܙܘܬܐ، ܐܝܬܠܢ ܟܠ ܡܬܐ ܥܘܡܪ̈ܢܐ، تقريبا ܐܝܬܠܢ ܕܝܗ ܬܡܐ ܩܘܪܒܐ ܠ20 ܥܘܡܪ̈ܢܐ ܙܘܕܐ ܬܡܐ ܓܘ ܒܪܘܪ. ܒܣ ܥܘܡܪܐ ܒܘܫ ܥܬܝܩܐ ܓܘ ܒܪܘܪ ܐܝܢܝ ܝܠܗ؟ ܝܠܗ ܕܝܪܐ ܝܡܪܚ ܫܡܐ ܕܝܗ ܕܝܪܐ ܕܡܪܝ ܡܘܫܐ ܘܕܝܪܐ ܕܡܪܝ ܩܝܘܡܐ. ܡܪܝ ܡܘܫܐ ܒܩܡ ܕܐܢܫ̈ܐ ܥܒܪ ܓܘ ܡܬܐ، ܗܠܒܬ ܡܪܝ ܩܝܘܡܐ ܕܝܠܗ ܓܘ ܡܕܝܢܬܐ، ܓܘ ܕܘܪܐ ܚܫܒܢ. ܘܕܐܙܚ ܠܐ، ܐܘ ܕܡܪܝ ܡܘܫܐ ܩܨܕܝ، ܩܡܝܐ ܕܐܙܚ ܡܪܝ ܡܘܫܐ ܘܐܣܩܚ ܠܗ. ܡܪܝ ܡܘܫܐ ܐܦ ܐܘܐ ܥܬܝܩܐ ܝܠܗ، ܓܘ ܡܬܐ ܕܟܠܟ. ܡܩܕܡ ܕܐܙܠܝ ܕܥܒܪܝ ܓܘ ܡܬܐ، ܗܘܠܗ ܠܝܡܝܢܐ ܥܠܘܠ، ܪܫ ܚܬܠܐ ܬܡܐ ܐܦ ܐܘܐ ܪܒܐ ܥܬܝܩܐ ܝܠܗ ܕܘܙܘܬܐ. ܐܘܐ ܝܠܗ ܐܦ ܐܘܐ ܒܕܪܐ ܕܐܫܬܐ، ܚܡܫܐ ܐܫܬܐ ܗܕܟܐ، ܝܠܗ ܚܕ ܡܢ ܕܐܢܝ ܬܠܡܝ̈ܕܐ ܕܡܪܝ ܐܘܓܝܢ ܛܘܒܢܐ ܕܝܕܥ ܗܘܐ ܠܗ ܠܬܡܐ. ܦܐ ܕܐܙܚ ܡܢܕܪܫ، ܐܣܩܚ ܒܪܘܪ، ܒܪܘܪ ܡܪܝ ܩܝܘܡܐ. ܡܪܝ ܩܝܘܡܐ ܐܦ ܐܘܐ ܪܒܐ ܥܘܡܪܐ ܥܬܝܩܐ ܝܠܗ ܕܘܙܘܬܐ، ܗܘܠܗ ܓܘ ܛܘܪܐ ܬܡܐ ܪܡܢܐ، ܐܘܐ ܙܐ ܝܠܗ ܒܕܪܐ ܕܐܪܒܥܐ، ܝܥܢܝ حتى ܝܠܗ ܡܕܟܘܪܐ ܒܥܕܢܐ ܕܝܗ ܡܪܝ ܙܝܥܐ ܐܝܡܢ ܕܝܗܘܐ ܣܝܩܐ ܠܓܝܠ ܘܨܠܝܐ ܬܡܐ، ܐܘܐ ܥܘܡܪܐ ܬܡܐ ܝܠܗ، ܦܐ ܥܘܡܪܐ ܥܬܝܩܐ ܝܠܗ. ܐܢܝ ܝܡܪܝ ܫܢܬܐ ܕ1000 ܝܢ 600 ܠܒܢܝܐ ܝܢ 900، ܒܣ ܠܐ ܝܠܗ ܗܕܟ، ܝܕܥܚ، ܝܥܢܝ ܒܘܫ ܥܬܝܩܐ ܝܠܗ ܐܘܐ ܪܒܐ، ܕܐܟܝ ܕܝܢ ܐܡܪܐ ܠܘܟ، ܝܥܢܝ ܥܬܝܩܐ ܝܠܗ ܒܕܪܐ ܕܐܪܒܥܐ ܝܠܗ ܥܘܡܪܐ ܕܡܪܝ ܩܝܘܡܐ. ܥܘܡܪܐ ܕܡܪܝ ܣܒܐ ܐܦ ܐܘ ܥܬܝܩܐ ܝܠܗ ܒܣ ܠܐ ܪܒܐ، ܕܘܙܘܬܐ ܒܠܟܐ ܫܢܬܐ ܕ900 ܗܕܟܐ ܐܝܟ ܕܝܠܗ ܐܘ ܩܫܐ ܐܡܝܪܐ. ܐܝܢܐ ܗܠܒܬ، ܐܝܟ ܕܝܕܥܚ، ܚܕ ܥܘܡܪܐ ܐܚܪܢܐ ܗܘܠܗ ܓܘ ܛܘܪܐ، ܓܘ ܡܬܐ ܕܐܝܕ. ܚܕ ܡܘܕܥܢܘܬܐ ܒܘܫ ܙܘܕܐ ܪܒܝ ܩܫܐ. ܡܪܝ ܩܝܘܡܐ ܝܠܗ ܓܘ ܒܪܘܪ ܦܪܝܫܐܝܬ ܓܘ ܡܬܐ ܕܕܘܪܐ، ܠܐ ܝܠܗ؟ ܗܐ. ܓܘ ܡܬܐ ܕܕܘܪܐ، ܗܐ. ܘܐܝܐ ܡܬܐ ܕܕܘܪܐ ܝܗܘܐ ܩܢܛܪܘܢ ܐܦܣܩܘܦܐ. ܗܝܓܗ ܒܥܕܢܐ ܕܝܗ ܬܡܐ ܝܗܘܐ ܐܦܣܩܘܦܐ، ܝܗܘܐ ܐܘܐ ܬܡܐ ܐܦܣܩܘܦܐ، ܐܘܐ ܕܐܟܝ ܕܝ ܐܡܪܝܬܘܢ ܠܗ ܡܛܪܢ، ܦܐ ܐܘܐ ܝܗܘܐ ܚܝܘܪܐ ܠܐܝܟܐ، ܟܠܗ ܝܗܘܐ ܬܡܐ ܡܪܝܬܐ ܕܝܗ، ܢܪܘܐ ܘܪܝܟܢ ܘܨܦܢܐ ܘܕܗܘܟ، ܘܒܚܪܬܐ ܦܝܫ ܗܘܐ ܠܗ ܐܘܦ ܡܘܨܠ ܬܡܐ ܕܝܗ، ܒܣ ܗܘ ܝܚܝܐ ܗܘܐ ܓܘ ܒܪܘܪ. ܐܚܬܘܢ ܐܡܪܐ ܣܒܒ ܠܝܬ ܗܘܐ ܠܢ ܪܒܐ ܒܢܝ̈ ܥܡܢ ܬܡܐ ܓܘ ܡܕܝܢܬܐ. ܗܠܒܬ، ܗܠ ܟܐ ܗܘܐ ܠܗ ܪܒܝ ܐܝܐ ܪܕܘܦܝܐ ܦܨܠܐ ܗܘܐ ܠܗ ܓܘ ܡܬܘܬܐ. ܦܐ ܒܣܝܡܐ ܪܒܐ ܪܒܐ ܕܘܙܘܬܐ ܡܚܠܝܬܐ، ܗܠܒܬ ܝܘܬܪܢܐ ܫܩܠܚ ܡܢ ܕܐܢܐ ܗܡܙܡܝܬ̈ܘܟ ܛܝܡܢ̈ܐ ܕܘܙܘܬܐ، ܘܕܐܢܐ ܡܘܕܥܢܘܬ̈ܐ ܩܡ ܝܗܒܬ ܠܗ ܩܐܠܢ ܟܠܗ، ܘܗܠܒܬ ܡܢ ܥܡ ܕܐܗܐ ܚܙܝܢܐ ܡܘܚܒܐ ܟܠܗ ܫܩܠܝ ܝܘܬܪܢܐ ܗܠܒܬ ܡܢ ܡܘܕܥܢܘܬ̈ܘܟ، ܘܗܠܒܬ ܒܣܝܡܐ ܪܒܐ ܫܘܬܦܬܘܟ ܐܕܝܘܡ ܥܡܢ، ܐܝܢܐ ܥܕܢܐ ܪܒܐ ܟܪܝܬܐ ܝܠܗ ܕܘܙܘܬܐ ܐܝܟ ܟܡܐ ܝܠܗ ܐܠܢ ܩܕ ܚܬܡܚ ܥܡܘܟ، ܗܠܒܬ ܒܣܝܡܐ ܪܒܐ ܪܒܐ ܫܩܠ ܠܢ ܡܢ ܥܕܢܘܟ. أكيد ܒܣܝܡܐ، ܗܘܝܬ ܒܣܝܡܐ ܪܒܐ ܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܝܕ ܪܥܝܐ ܕܥܕܬܐ ܕܡܪܝ ܢܪܣܝ ܓܘ ܢܘܗܕܪܐ ܕܗܘܟ. ܒܚܝܠܐ ܕܡܪܝܐ ܗܘܐ ܠܢ ܬܦܩܝܬ̈ܐ ܐܬܝܢ̈ܐ ܡܘܕܥܢܘܬ̈ܐ ܒܘܫ ܙܘܕܐ، أكيد ܣܘܕܐ ܪܒܐ ܣܘܕܢܐ ܝܗܘܐ ܡܢ ܡܝܩܪܘܬܘܟ. ܗܘܝܬ ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܕܘܙܘܬܐ ܐܦ ܐܚܬܘܢ ܠܐ ܝܬ ܦܩܬܐ، ܕܘܙܘܬܐ ܐܝܐ ܝܠܗ ܐܢܢܩܝܬܐ ܒܐܘܪܚܐ ܕܝܘܟܘܢ، ܐܢܫ̈ܐ ܕܝܢ، ܐܢ ܕܝܠܗ ܠܓܘܝܐ ܘܐܢ ܕܝܠܗ ܠܒܪ ܡܢ ܐܬܪܐ، ܐܢܝ ܟܠܗ ܒܫܡܥܝ ܠܗ، ܐܝ ܝܠܗ ܡܐܟ ܚܕ ܐܡܘܪܝܐ ܕܚܕ ܐܢܫܐ ܝܗܒܠ ܠܗ. ܒܘܫ ܡܢ ܓܢܘܟܘܢ ܪܒܐ ܚܘܫ ܫܘܠܢ̈ܐ، ܕܘܙܘܬܐ ܪܒܐ ܚܘܫ ܦܘܠܚܢܐ ܝܬܘܢ ܦܠܚܐ. ܘܛܠܢ ܡܢܬܐ ܡܢܘܟܘܢ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܦܝܠܝܦܘܣ، ܗܘܝܬ ܒܣܝܡܐ ܪܒܐ ܐܕܝܘܡ ܐܪܚܐ ܥܡܢ. ܒܫܝܢܐ، ܒܫܝܢܐ، ܒܫܝܢܐ. ܥܙܝܙܐ، ܒܣܝܡܐ. ܒܫܝܢܐ. ܒܣܝܡܐ.